ອໍ ປີນີ້ລະນ້ຳຖ້ວມແທ້ຖ້ວມວ່າ ເຈົ້າເອີຍ ໝົດເລີຍ ນ້ຳຖ້ວມແລ້ວ. ສູສີກັບປີ 2013 ຕອນ ດ່ວນ ຕອນນີ້ຄຳມ່ວນເຈີຊຶກໜັກ ພະກັບເນນພາກັນຫອບເສື້ອຜ້າໜ້າຜົມ ຫອບຜ້າສະບົງໜີອອກຈາກວັດ ໄປຫາເລາະຊົນນອນຢູ່ທີ່ບ່ອນອື່ນ ເພາະຕອນນີ້ນ້ຳຖ້ວມຈະມິດຫຼັງຄາແລ້ວ. ສະບາຍດີ FC ແຟນຄລັບທຸກໆທ່ານ, ຂໍສະແດງຄວາມເປັນຫ່ວງເປັນໃຍກັບພີ່ນ້ອງພາກກາງ ໂດຍສະເພາະເຂດຄຳມ່ວນ, ເຂດຖ້ຳກອງຫຼອກກອງລໍ, ທ່າຝລົງທ່າຝຣັ່ງ, ແຫຼ່ງທ່ອງທ່ຽວດັງໆ ປັດຈຸບັນນີ້ກຳລັງເຈີໄພທຳມະຊາດ. ຝົນຕົກໜັກຕິດຕໍ່ກັນຫຼາຍວັນ ເຮັດໃຫ້ນ້ຳຖ້ວມລະເນລະນາດ. ບ້ານເຮືອນຊານບ້ານຊ່ອງຂອງປະຊາຊົນຫຼາຍໝູ່ບ້ານຖືກນ້ຳພັດນ້ຳຖ້ວມ, ໄຮ່ນາຕາກ້າເສຍຫາຍຢ່າງໜັກໜ່ວງ. ແຕ່ມັນກໍຍັງບໍ່ພໍ, ຂະໜາດວັດແຫ່ງນີ້ເປັນທີ່ຄ່ອນຂ້າງວ່າປີກວິເວກ ແລະ ຢູ່ໝ່ອງທີ່ສູງ, ແຕ່ວ່ານ້ຳກໍຍັງເຂົ້າຖ້ວມພື້ນທີ່, ທ່ານຜູ້ຊົມ. ພະກໍຕ້ອງໄດ້ຈູງແຂນເນນໜີລະເນລະນາດ. ເລື່ອງລາວຈະເປັນແນວໃດ? ຢາກໃຫ້ທຸກຄົນໄປຊົມພາບບັນຍາກາດກ່ອນນ້ຳຖ້ວມ ວ່າມັນເປັນແນວໃດ, ພາບບັນຍາກາດວັດແຫ່ງນີ້ ເຊິ່ງເປັນວັດທີ່ຖືເອົາຖ້ຳເປັນອາຮາມ ຢູ່ໃນຫຸບເຂົາ. ສະພາບບັນຍາກາດນີ້ ກ່ອນຝົນຈະຕົກ ນ້ຳຈະຖ້ວມນີ້ ຄ່ອນຂ້າງວ່າເປັນວັດທີ່ສວຍສົດງົດງາມ, ມີຊາວຕ່າງຊາດເຂົ້າມາທ່ຽວ ເຂົ້າມາຊົມ. ລາຍລະອຽດໃຫ້ໄປຊົມຄລິບນີ້ສາກ່ອນ. ໝຸນເນາະ ໄອ້ຢາ. ລົມແຮງເດກະເດກະໂດ. ໝຸນຟຸຍໆເອີຍ. ໂອ້ ດອກແຄນ. ດອກແຄນຕົກ. ລົມແຮງມື້ນີ້ເນາະ ຂອງລົງເບິດເລີຍ ຂອງ ຕົວຍາດໂຍມ ໜ້າຈະແມ່ນຄົນຝຣັ່ງ ຄົນອັງກິດ ເພິ່ນໄດ້ມາເຂົ້າຊົມເບິ່ງວັດປ່າຜາຄ້ອງ ເປັນວັດຮ່ອງຮອຍປະຫວັດສາດ ເປັນວັດທະນະທຳ ເປັນວັດທ່ອງທ່ຽວທຳມະຊາດ ກະເປັນບ່ອນປະຫວັດສາດສົງຄາມ ສະໄໝສົງຄາມ ສາງປືນເກົ່າ ອາຈານກະເລີຍມາບູລະນະປະດິດສັງຂອນຂຶ້ນໃຫ້ເປັນວັດວາອາຮາມ ເພື່ອຈະດຶງດູດນັກທ່ອງທ່ຽວເຂົ້າມາຊົມ ແລ້ວກະມາເບິ່ງປະຫວັດສາດ ມາເບິ່ງທຳມະຊາດ ແຄມນ້ຳແມ່ຫີນບູນ. ຖ້ຳແຫ່ງນີ້ກະເປັນຖ້ຳຜາຄ້ອງນະ ຝຣັ່ງກະເຈົ້າກະເຂົ້າມາຊົມເບິ່ງຫຼາຍ ສັນຈອນກັນມາ. ອອກເດີນທາງມາຫຼາຍຢາສອງໄພ ເສັ້ນທາງນັ້ນແສນຍາວໄກ ຍັງເດີນໄປໄມ່ເຖິງປາຍຝັນ ວຽນວົນໃນພົບຊາດພັດພາກນັ້ນນັບເບິດນັ້ນ ທີ່ຝັນໄມ່ຮູ້ກີ່ຝັນທີ່ฉัນນັ້ນເຄີຍຝັນ. FC ແຟນຄລັບເຫັນກັນແລ້ວຫຼືຍັງ? ອັນນີ້ນີ້ຄືພາບບັນຍາກາດກ່ອນນ້ຳຈະຖ້ວມ. ແລ້ວພວກເຈົ້າຮູ້ບໍ່ ຫຼັງຈາກທີ່ຝົນຕົກປະມານ 3-4 ວັນ ຫຼັງຈາກທີ່ນ້ຳຖ້ວມ ມື້ກີ້ຄັນຜູ້ໃດສັງເກດດີໆ ມັນຈະມີເນນນ້ອຍໄປກວາດທຳຄວາມສະອາດ ແລ້ວມັນກໍຈະມີ ເຂົາເອີ້ນວ່າຫໍຄ້ອງເນາະ, ເຂົາເຈົ້າຈະເຮັດເປັນຫຼັງຄາມຸງ ແລ້ວເອົາຄ້ອງໄປຫ້ອຍໆໃສ່. ຄວາມສູງຂອງຫໍຄ້ອງນີ້ ຂ້ອຍເບິ່ງບໍ່ຕ່ຳກວ່າ 2 ແມັດ 50 ເນາະ, ບໍ່ຕ່ຳກວ່າ 2 ແມັດ 50. ແລ້ວພວກເຈົ້າມາເບິ່ງດູບັດເນີ້ຍ, ມາເບິ່ງຕອນທີ່ນ້ຳຖ້ວມ ວ່າມັນຈະຖ້ວມສູງຂະໜາດໃດ, ແລ້ວພະພຸດທະຮູບທີ່ປັ້ນຢູ່ໜ້າຖ້ຳນັ້ນສູງຂະໜາດໃດ, ແລ້ວມາເບິ່ງຕອນນ້ຳຖ້ວມ, ຖ້ວມເຖິງຊັ້ນໃດຂອງພະອົງປະທານ. ທ່ານຜູ້ຊົມ FC ແຟນຄລັບ ໄປຊົມພ້ອມໆກັນເລີຍ. ອໍ ປີນີ້ລະນ້ຳຖ້ວມແທ້ຖ້ວມວ່າ ເຈົ້າເອີຍ ໝົດເລີຍ ນ້ຳຖ້ວມແລ້ວ. ສູສີກັບປີ 2013 ຕອນພູໄຮເຈື່ອນ. ແຕ່ປີນີ້ນີ້ເຂົາປ່ອຍນ້ຳ ຫຶ? ງູຂຽວ ເອີ ງູຂຽວຢູ່ລຸ່ມນະ ວ່າແຕ່ງູ ເປັດ ໄກ່ ມີຮອດໄກ່ປ່າ. ໂອ້ ໄກ່ຫຼາຍ ມັນກໍແລ່ນໄປແລ້ວ ໄປລະ. ເອີ ມັນມີປີກ ມັນກໍໄປລະ. ຍັງສີດາຕົວນີ້ ນີ້ ສີດາ. ໂອ້ ອຸດົມສົມບູນ. ເອີ ສີດາ ສີດາ. ນີ້ເຮືອກະອຸ່ນໃຈ ເບິ່ງມື້ອື່ນມື້ຮື ໄດ້ກັບ ບໍ່ນອນ ນອນໃນຖ້ຳພຸ້ນເນາະ. ຮຽບຮ້ອຍນຳບໍ່? ມີແຕ່ລໍຄ່ຳແລ້ວກະ ອັນນັ້ນເຫັນເລີຍຈ້ະ. ຮະ? ອັນນັ້ນເຫັນເລີຍ ອັນໃດ? ຮາວນັ້ນບໍ່ ຕະກີ້ບໍ່ເຫັນໄດ ຮາວ ອໍ ແຄ່ຂອງຫັ້ນ ລຽບລະ ນີ້ມັນພົ້ນແລ້ວເດ້. ເອີ ຕະກີ້ບໍ່ເຫັນໄດ ວານນີ້ບໍ່ເຫັນໄດ ລຽບເລີຍໄດຮະ. ມັນຍຸບແລ້ວ ຢູ່ແຕ່ຄອງນີ້ເອົາຂຶ້ນບໍ່ໄດ້. ຍັງບໍ່ທັນໂດນ. FC ແຟນຄລັບທຸກຄົນພາກັນເຫັນກັນແລ້ວຫຼືຍັງ? ປີນີ້ເປັນປີທີ່ຄ່ອນຂ້າງວ່ານ້ຳຖ້ວມຮຸນແຮງ ແລະ ບໍ່ແມ່ນແຕ່ສະເພາະຢູ່ເຂດບໍລິເວນເມືອງຄູນຄຳເທົ່ານັ້ນ, ມັນຍັງມີຫຼາຍເຂດຫຼາຍເມືອງ, ຍັງມີຫຼາຍແຂວງທີ່ເຈີ, ໂດຍສະເພາະພາກກາງຫາພາກໃຕ້. ທາງພາກເໜືອຂອງພວກເຮົາກໍມີຢູ່ທັງແຂວງຫົວພັນ, ຊຽງຂວາງ ເຫຼົ່ານີ້ເປັນຕົ້ນ. ຫົວພັນກະຖືກນ້ຳຊັດລະເນລະນາດ, ກຳລັງຈະເຮັດນາ, ກຳລັງຈະປູກເຂົ້າ, ຫຼົກກ້າມາແລ້ວ, ກຳລັງຈະດຳນາ, ນ້ຳກະພັດມາລະເນລະນາດຫຼາຍໝ່ອງຫຼາຍທີ່, ມີຄວາມເສຍຫາຍ. ແຕ່ຄັນຖ້າກໍລະນີວ່ານ້ຳຍັງມາແບບຊີ້, ຝົນກໍຍັງຕົກອີກຕື່ມ, ຢ່າຄິດເລີຍທ່ານຜູ້ຊົມ ວ່າມັນຈະລົງງ່າຍໆ, ຕາມທີ່ເບິ່ງນ້ຳຍຶ່ງແລ້ວມັນຍຶ່ງອຶ້ງຕຶ້ງແບບບໍ່ໄຫຼໜີໄປໃສ. ແລະ ທີ່ສຳຄັນຢູ່ທາງເຂື່ອນປາກກະດິງກະແຈ້ງກັນມາແລ້ວໃດ໋, ປ່ອຍນ້ຳມາແລ້ວໃດ໋ ທາງເຂື່ອນປາກກະດິງກະໄດ້ ທ່ານຜູ້ຊົມ ຢູ່ບໍລິຄຳໄຊ. ແຕ່ອັນນີ້ໜ້າຈະເປັນເມືອງຄູນຄຳນີ້ ໜ້າຈະຢູ່ແຂວງຄຳມ່ວນເນາະທ່ານຜູ້ຊົມ, ເຂດກອງຫຼອກ ກອງລໍ ທ່າຝລົງ ທ່າຝຣັ່ງ. ໂອ້ຍ ກະເປັນຕາເປັນຫ່ວງເນາະ, ເປັນຫ່ວງປະຊາຊົນກະບໍ່ປານໃດ, ເປັນຫ່ວງໄອ້ຈົວນ້ອຍເນນນ້ອຍຫັ້ນກັບຄູບາ, ຈັກຊິຫອບກັນໜີໄປທາງໃດ, ເຫັນຂີ່ເຮືອອ່ອນຕ້ອນອ່ອນຕ້ອນອອກຈາກເຂດວັດໂຕເອງຢູ່ເນາະທ່ານຜູ້ຊົມ. ກະຫວັງວ່ານ້ຳເຫຼົ່ານີ້ຈະລົດລົງໄວໆ, ເປັນຫ່ວງເປັນໃຍ FC ແຟນຄລັບທັງຝັ່ງໄທຝັ່ງລາວ ເຫັນແລ້ວກະພາກັນກົດໄລກົດແຊ ເພື່ອສົ່ງກຳລັງແຮງໃຈໄປໃຫ້ຊາວເມືອງຄູນຄຳ ແຂວງຄຳມ່ວນກະແລ້ວກັນເດີທຸກຄົນ. ສຳລັບຄລິບນີ້ລາທ່ານຜູ້ຊົມໄປກ່ອນ, ສະບາຍດີ.